ଯେ ଖା। କାଁ ବଏଲ? ଖଡ଼ା ବେଟଲେ ସକାଲ ପୁଆକେ 3500, କେତେ ଖାଇବୁ ଯେ ଖା। ମାମୁଁ ଗୋ, ହଁ। କାଁ ଲଗ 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 ପଚନ। କାଁ ହଉଛ ବୋଲଛି ମା? କାଁ ହଉଛ ଗୋ? ଆଁ? ତୁଇ କିଏ ଯେ ରେ ମା? ସତେ ନାଇଁ ଚିହ୍ନି ପାରବ? ନାଇଁ ତ। ମତେ ସତେ ନାଇଁ ଜାନି ପାରବ? ନାଇଁ ଗୋ ମା, କିଏ ଆଉଛୁ ଯେ? ମୁଇଁ ନିନି, ନିନି, ନିନି ଗୋ ପିଲା। କାଁ ବଏଲୁ? ମୁଇଁ ନିନି ଏ ଗୋ ମାମୁଁ। ତୁଇ ସେ ନିନି? ମୁଇଁ ସେ ନିନି ଗୋ। ଦେଖୁ ତୋର ଗିନି। କାଁ କରବ ଯେ? ବଜାମି ଟିକେ। ଛୋଟ ହେବା ଗୋ ପିଲା। ନି କାମ ଦିଏ ହେନ୍ତା ହେଲେ। ଖୋ, ତୁମକୁ କେଡ଼େ କେଡ଼େ ଦରକାର ଯେ? ଏ ମା, ଆମରଟା ରଙ୍ଗୀନ କୀର୍ତ୍ତନ ପୁତା, ବଡ଼ ବଡ଼ କୁବଜି ଦରକାର। କେନ୍ତା ବାସି ଯେ ଗୋ ମାମୁଁ? ଆମରଟା? ହଁ। ଯେତେବେଲେ ପ୍ରହରୀ ଭିତରକେ ସମି ଥିସୁ ଆର୍ ଚାର୍ ତଲିଆ ପଡ଼ିଥିସି। ହଏ, ହଏ। ଇଆଡ଼େ ବାହାକର ମାଡ଼ କାଣା ଦେଖବୁ। କେନ୍ତା ବାସି ଯେ? ଝା ଝାକ ଝଲ ଲ ଲ ଟପ ଟପା, ଟପ ଟପା, ଟପ ଟପା, ଟପା ଟପା, ଟପ ଟପା କଲା ବେଲକେ ଆମର୍ ସେ ବଡ଼ ବଡ଼ଟା କିନି କାଁ ବୋଲସି? କାଁ ବୋଲସି? ଚାଲ ପଲାମା, ଚାଲ ପଲାମା, ଚାଲ ପଲାମା, ଚାଲ ପଲାମା ବୋଲସି। ମାମୁଁ ଗୋ, ହଁ। ଯେ ଆମରଟା କେନ୍ତା ବାସି ଗୋ ପିଲା? ତମରଟା ଭଲ୍ ନି ଲାଗେ ଗୋ। କେନ୍ତା ବାସି ଯେ? ଛୋଟ ଛୋଟଟା କିନି? କେନ୍ତା ବାସି ଗୋ ପିଲା? ଇଜ୍ଜତ ଗଲା, ମହତ ଗଲା, ଢାପରେ, ଢାପରେ, ନେଇ, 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 ନେଇ। ସତେ ଲାଜେ ଲାଜେ କରସ। ତୋର୍ ନେ ମୋର୍ କାମ ନାଇଁ ନ। କାହିଁ ସେ ଅଛି? ତୋର୍ ବହୁକେ ଡାକ। ମାମୁଁ ଗୋ, ଆମର ଘର ମାଲିକାନ ଗୋ ପିଲା ମୁଇଁ। କାଁ କରସୁ? ଘର ଚଲାସି। ଘର ଚଲାଲେ କାଁ କରବୁ? ଇ କେବାଡ଼ ଗାଁକେ କିଏ ଚଲଉଛେ ବୋଲ? କିଏ ଚଲଉଛେ? ତୋର୍ ବହୁ ଦିଲେ ତୋର୍ ବହୁ ଦେସି। ସତେ ଗୋ? ହଁ। ନାଲୋ ଗେଲି ବହୁ। କାଇଁ ହେଲା ଲୋ ନନୀ? ହେ ଆସ ତ ଲୋ, ଆସ ତ। କାଇଁ ହେଲା ଲୋ, କହ ତ। ହେ ଆସ ତ ଲୋ, ଆସ ତ। ଯେ ନନୀ ଲୋ, ହଲୋ, ତମକୁ କେତେ ମନା କରମି ଯେ ଅଜାଡୁ ନାଇଁ ଡାକବ ବୋଲି କରି। ଲେପି ଯାଇଛେ। ସଲକାଲେ ଯାଇକି ରାନ୍ଧି ପାରବୁ, ନାହେଲେ ତ 2 ମାସ କମ୍ ଧର। ଯେ ନନୀ ଲୋ, ହଲୋ, ତମକୁ କେତେ ମନା କରମି ଯେ ପଚାଡୁ ନାଇଁ ଡାକବ। ପଚାଡୁ ଡାକିଲେ ଅଶୁଭ ହେସି, ଅମଙ୍ଗଳ ହେସି, କାହାକେ ପଚାଡୁ ନାଇଁ ଡାକବ ଲୋ ବନି। ହଁ। ଯେ କାଁ ହେଲା ଡାକଲ ବୋଲୁଛେ? ମାମୁଁ ଘର ତମନେ କବାଟେ ଅଛେ ଲୋ। ସତେ କେଁ? ସତେ ଲୋ। ଜିନା ଗୋ ମାମୁଁ ଗୋ। ଓ କଲି ମୋର ଭାଞ୍ଜି ଗୋ। ଯେ ପିଲା ଗୋ। ହଁ। ମତେ କାଁ ହେଲା ଡାକିଦେଲ ବୋଲୁଛେ? କାହିଁ ଆଇଥିଲ ବୋଲୁଛେ? ମାମୁଁ ଗୋ, ଇ ଗାଁର ମନ୍ଦିରକେ ମହାପୁରୁଷ ସେବା କରି ଆସିଥିଲୁ ଗୋ ମାମୁଁ। ମନ୍ଦିରକେ ଆଇଥିଲ? ହଁ, ହଁ। ଯେ ସେଟା ପାଇଲ କି ନି? ସେଟା ବୋଇଲେ କାଣା? ପ୍ରସାଦ ପୁରସୁଦି ଗୋ। ନାଇଁ ଗୋ ମାମୁଁ। ଏ ମା, ଯେହେତୁ ଲକ୍ଷ୍ମୀମୁଡ଼ାରୁ ପଲେଇ ଆଇଛ କେବାଡ଼ ଗାଁକେ, ପ୍ରସାଦ ଟିକେ ପାଇକରି ଯିବ ପୁତା, ନାହେଲେ ଆମର କେବାଡ଼ ଗାଁ ନିନ୍ଦା ହେଇଯିବା ନା ହୋ ଆଜ୍ଞା। ସତେ କାଏଁ? ଓଏ! ଯେ କାଇଁ ହେଲା ଡାକଲ ଗୋ ମାମୁଁ? ଯିବାଟା ଯିବ, ମନା ନାଇଁ। ହଁ, ହଁ। ଗଲା ବେଲକେ ତମର ନା ଗାଁ ଟିକେ କହବାର୍ ଯିବ। ସତେ? ଓଏ! ଯେ ନା ଗାଁ କହେତୁ ଗୋ ମାମୁଁ। ହଁ। ହେଲେ ତମେ ଭଲ୍ ନାଇଁ ସେ ଗୋ ମାମୁଁ। କିଏ କହେଲା? ପଚରା ତ ମୁଇଁ ଭଲ୍ କି ଖରାପ ଯେ। ସେଦିନ ଆମର ନନୀ ଘରକୁ ଠକି ଦେଲ ତମେ। କିଏ? ତମେ। ତମର ନନୀ ଠକରିଟା। ସତେ କାଏଁ? ହଁ। ମାମୁଁ ଗୋ। ଆରେ ଆଖି ନେ ଆଖି ମିଶେଇ କରି ସପନ ଦେଖାଲୁ। ଅଧା ରାତି ମୋର ସପନେ ଆସି ପାଗଲ ବନାଲୁ। ହେ କେଭେ ହାତ ନାଇଁ ଛାଡ଼େ କହେଲୁ। ହେ କେଭେ ସାଥ ନାଇଁ ଛାଡ଼େ କହେଲୁ। ହେ କେଭେ ହାତ ନାଇଁ ଛାଡ଼େ କହେଲୁ। କେଭେ ସାଥ ନାଇଁ ଛାଡ଼େ କହେଲୁ। ହାତ ଛାଡ଼ି ତ ଦେଲୁ। ସବୁବେଲେ ଏନ୍ତା କନ୍ଦାଲୁ ମାମୁଁ ଗୋ, ଜୀବନକେ ମୋର୍ ବରବାଦ କରିଦେଲୁ। ଜହ କନ୍ଦଉଛେ ବୋଲେ ଡିଭୋର୍ସ ଦେଇଦେ। ସବୁବେଲେ ଏନ୍ତା କନ୍ଦାଲୁ ମାମୁଁ ଗୋ, ଜୀବନକେ ମୋର୍ ବରବାଦ କରିଦେଲୁ। ଆଖିନେ ଆଖି ମିଶେଇ କରି ସପନ ଦେଖାଲୁ, ଅଧା ରାତି ମୋର୍ ସପନେ ଆସି ପାଗଲ ବନାଲୁ। ଆଖିନେ ଆଖି ମିଶେଇ କରି ସପନ ଦେଖାଲୁ, ଅଧା ରାତି ମୋର୍ ସପନେ ଆସି ପାଗଲ ବନାଲୁ। କେବେ ହାତ ନାଇଁ ଛାଡ଼େ କହେଲୁ, କେବେ ସାଥ ନାଇଁ ଛାଡ଼େ କହେଲୁ, କେବେ ହାତ ନାଇଁ ଛାଡ଼େ କହେଲୁ, କେବେ ସାଥ ନାଇଁ ଛାଡ଼େ କହେଲୁ, ହାୟ ଛାଡ଼ି ତ ଦେଲୁ। ସବୁବେଲେ ଏନ୍ତା କନ୍ଦାଲୁ ସାଥିରେ, ଜୀବନକେ ମୋର୍ ବରବାଦ କରିଦେଲୁ। ସବୁବେଲେ ଏନ୍ତା କନ୍ଦାଲୁ ମାମୁଁ ଗୋ, ଜୀବନକେ ମୋର୍ ବରବାଦ କରିଦେଲୁ। କାଁ ହଉଛ ବୋଲଛେ? ଉତ୍ପାତେ ମରି ଯାଉଛ କାଁ ବୋଲଛେ? ମୁଇଁ କାଁ ଉତ୍ପାତ, ତମର ନନି ହେନ୍ତା ହଉଛେ ଆର୍। ମାମୁଁ ଗୋ, ମତେ ନାଁ ପଚରୁଥିଲ। ହଁ, ହଁ। ମୋର୍ ନାଁ ହଉଛେ ନୀଳାଞ୍ଚଳ ଗୋ ମାମୁଁ। ହଁ। ମୋର୍ ଜାମପାଲିରେ ଘର୍। ମୋର୍ ବ୍ଲକ ହଉଛେ ଉଲୁଣ୍ଡା। ମୋର୍ ଥାନା ହଉଛେ ଉଲୁଣ୍ଡା। ଆର୍ ମୋର୍ ଡିଷ୍ଟ୍ରିକ୍ଟ ହଉଛେ ସୋନପୁର ଗୋ ମାମୁଁ। ହଁ, ହଁ। ବୁଝିଲ କି ନାଇଁ? ବୁଝବାଟା ବୁଝଲି। ହଁ, ହଁ, ହଁ। ଯେ ଶୁନ୍ ତ ପୁତା। ହଁ ଗୋ ମାମୁଁ। ମୁଇଁ ତୋର ପେଣ୍ଟ ସାର୍ଟ ପିନ୍ଧା ନାଁ ନି ପଚରାବାର୍। କେନ୍ ନାଁ ପଚରାଲ? ମାଗୋ, ନା ବୋଇଲେ? କାଁ ବୋଲଛ ଗୋ? ନା କାଁ ବୋଲଛ? ହୋ ଗୋ। ସେକେଣ୍ଡ ନା ଟିକେ କହିଦେଲ। ସତେ କାଏଁ? ହଏ, ହଏ। ଇନର୍ ନା ପଚରୁଛ? ମାମୁଁ ଗୋ, ମୋର୍ ନାଁ ହଉଛେ ରାଧା ଗୋ ମାମୁଁ। ହଁ। ହେଲା। ହେବାଟା ହେଲା ଯେ। ହଁ। ମୁଇଁ ଟିକେ ମୁଖରଟା ଟିକେ ବୁଝି ନି ପାରେ ପୁତା। ହୋ, କେତେ ପଢ଼ିଛ ଯେ? ମୁଇଁ? ହଁ। ହେତ୍କି ତ। କେତେ ଗୋ ପିଲା? କେତେ ତକ୍ ବୋଲୁଛୁ? 4 ବଜେ ତକ୍ ପଢ଼ିଛେଁ। ଯେ କେତେ ପଢ଼ିଛ? 4 ବଜେ ତକ୍। ହଁ ଗୋ, କେତେ କ୍ଲାସ୍ ପଢ଼ିଛ? ହେଟା ପଚରାଉଛ? ହଏ। ମାଗୋ, ପିଲା ନୂଆ ପାଠରେ ପଢ଼ କାଁ ଗୋ? କେତେ ଗୋ ପିଲା? କେତେ ଗୋ? ହେତ୍କି ଗୋ ମା। କେତେ ଗୋ ପିଲା? କେତେ ପଢ଼ିଛ? ମୁଇଁ କେନେ ପାଠ୍ ଫାଠ୍ ପଢ଼ିଛେଁ ରେ ମା? ହଁ। ମୁଇଁ ଜନମ୍ ଦିନୁ ମୂର୍ଖିଆଟା। ମୁଇଁ ଯେନ୍ତା ଜନମ ହେଲି, ମୋର୍ ମା ବୁଆ ଛେଲ୍ ଦୁଇ ପଟ ଘିନି ଦେଲେ, ହେନ ତ ଗୁନ୍ଦଲେ ହେଇକରି ରହିଯାଇଛେ। ତୁମର ବାଲକାନ ଗୁଡ଼ା ଛେଲଚରା, ଛେଲଚରା ମୁଁ ଜାନିଛି। ଝି ମାମୁଁ ଗୋ। ଓ! କେନ୍ତା କରି କହେଲେ ଜାନବ ବୋଲୁଛେ? ମୁଇଁ ଟିକେ ଗଦ୍ୟ ଆକାରେ ବୁଝି ନି ପାରେ। ହଁ, ହଁ। ମତେ ଟିକେ ପଦ୍ୟ ଆକାରେ ସ୍ପଷ୍ଟ ଭାବରେ ବୁଝେଇକିରି କହେବ। ସତେ କେ? ହଁ। ମାମୁଁ ଗୋ। ଓ! ଆରେ ରାଧା ବୋଲି ନାମ ମୋର କହୁଛି ଶୁଣ। ଆରେ ରାଧା ବୋଲି ନାମ ମୋର କହୁଛି ଶୁଣ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କରେ ରଚନ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କରେ ରଚନ। ମାମୁଁ ଗୋ, ଆର୍ ରାଧା ବୋଲି ନାମ ମୋର କହୁଛି ଶୁଣ। ଆର୍ ରାଧା ବୋଲି ନାମ ମୋର କହୁଛି ଶୁଣ। ଆର୍ କବି ଚଣ୍ଡୀଦାସ ମାମୁଁ ଗୋ ଯାହା କରେ ରଚନ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କରେ ରଚନ। ମାମୁଁ ଗୋ, ଦିନେ କାଁ ହେଇଥିଲା ଜାଣିଛ? ଆର୍ ବୈଶାଖ ଶୁକ୍ଳ ପକ୍ଷ ପୂର୍ଣ୍ଣିମାରେ, ସେ ଦୁର୍ଗା ଦେବୀ ମନ ମଧ୍ୟେ ବିଚାରିଲେ, ବିଚାରିଲେ ଗୋ ମାମୁଁ, ବିଚାରିଲେ। ଆର୍ ବୈଶାଖ ଶୁକ୍ଳ ପକ୍ଷ ପୂର୍ଣ୍ଣିମାରେ, ସେ ଦୁର୍ଗା ଦେବୀ ମନ ମଧ୍ୟେ ବିଚାରିଲେ, ବିଚାରିଲେ ଗୋ ମାମୁଁ, ବିଚାରିଲେ। ଆର୍ ରୂପ ଯୌବନ ଦେଖିଲେ କେଉଁ ଋଷି ନ ତରଳେ। ଆର୍ ଯୁବା ଯୌବନ ଦେଖିଲେ କେଉଁ ଋଷି ନ ତରଳେ। ସେ ଦେବ ନାଗ ଋଷିଙ୍କୁ କଲେ ନିମନ୍ତ୍ରଣ। ସେ ଦେବ ନାଗ ଋଷିଙ୍କୁ କଲେ ନିମନ୍ତ୍ରଣ। ଆର୍ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ଯେ ମାମୁଁ ଗୋ, ଦିନେ ସେ ଦୁର୍ଗା ଦେବୀ ତାଙ୍କର ମନ ମଧ୍ୟରେ ଚିନ୍ତା କଲେ ଯେ ସେ ଦେବଗଣ, ନାଗଗଣ ଏବଂ ଋଷିଗଣଙ୍କୁ ନିମନ୍ତ୍ରଣ କଲେ ଯେ ରୂପ ଯୌବନ ଦେଖିଲେ କେନ୍ ଋଷି କିମ୍ବା କେନ୍ ଦେବଗଣଙ୍କର ବ୍ରହ୍ମ ନାଇଁ ତରଳେ ବୋଲିକରି ସେ ପରୀକ୍ଷା କରବାର ଲାଗି ଯେତେବେଲେ ନିମନ୍ତ୍ରଣ କଲେ, ସେନେ କେନ୍ତା ହେଲା ଜାଣିଛ? ଆର୍ ନିମନ୍ତ୍ରଣ ପାଇ ସର୍ବେ ପହଞ୍ଚିଲେ। ସେ ବିନ୍ଧ୍ୟଗିରି ଆସନରେ ବସିଥିଲେ, ବସିଥିଲେ ଗୋ ମାମୁଁ, ବସିଥିଲେ। ଆର୍ ନିମନ୍ତ୍ରଣ ପାଇ ସର୍ବେ ପହଞ୍ଚିଲେ। ସେ ବିନ୍ଧ୍ୟଗିରି ଆସନରେ ବସିଥିଲେ, ବସିଥିଲେ ଗୋ ମାମୁଁ, ବସିଥିଲେ। ଅପୂର୍ବ ମୋହିନୀ ରୂପ ହୋଇ ବାଣ୍ଟିଲେ ଅମୃତ। ଆରେ ଅପୂର୍ବ ମୋହିନୀ ରୂପ ହୋଇ ବାଣ୍ଟିଲେ ଅମୃତ। ସେ ରୂପ ଦେଖି ଦେବଙ୍କର ତରଳେ ବ୍ରହ୍ମ। ସେ ରୂପ ଦେଖି ଦେବଙ୍କର ତରଳେ ବ୍ରହ୍ମ। ଆର୍ କବି ଚଣ୍ଡୀଦାସ ମାମ ଗୋ ଯାହା କଲେ ରଚନ। ଆର୍ କବି ଚଣ୍ଡୀଦାସ ମାମ ଗୋ ଯାହା କଲେ ରଚନ। ମାମୁ ଗୋ, ଯେତେବେଲେ ସେ ଦୁର୍ଗା ଦେବୀ ଅପୂର୍ବ ମୋହିନୀ ରୂପ ଧାରଣ କରି କରି ଯେତେବେଲେ ଅମୃତ ବଣ୍ଟନ କରୁଥିଲେ, ସେନେ ସେ ଦେବଗଣ, ନାଗଗଣ ଏବଂ ଋଷିଗଣଙ୍କର ବ୍ରହ୍ମ ତରଳି ଗଲା। ଆଚ୍ଛା, ଆଚ୍ଛା। ଯେତେବେଲେ ବ୍ରହ୍ମ ତରଳି ଗଲା, ସେନେ କେନ୍ତା ହେଲା ମାମୁ ଜାନିଛ? ଆର୍ ଦେବ ନାଗ ଋଷି ଗଲେ ଯମୁନାକୁ। ତାଙ୍କର ବସନ ଫିଟାଇ ବ୍ରହ୍ମ ଧୋଇବାକୁ, ଧୋଇବାକୁ ଗୋ ମାମୁ, ଧୋଇବାକୁ। ସେ ଦେବ ନାଗ ଋଷି ଗଲେ ଯମୁନାକୁ। ତାଙ୍କର ବସନ ଫିଟାଇ ବ୍ରହ୍ମ ଧୋଇବାକୁ, ଧୋଇବାକୁ ଗୋ ମାମୁ, ଧୋଇବାକୁ। ଆର୍ ସେ ବ୍ରହ୍ମ ଭାସିଣ ଗଲା ପଦ୍ମ ବନରେ ଲାଗିଲା। ଆର୍ ସେ ବ୍ରହ୍ମ ଭାସିଣ ଗଲା ପଦ୍ମ ବନରେ ଲାଗିଲା। ସେ ପଦ୍ମ ଦଳେ ବିକାଶିଲା ଜ୍ୟୋତି କିରଣ। ସେ ପଦ୍ମ ଦଳେ ବିକାଶିଲା ଜ୍ୟୋତି କିରଣ। ସେ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ମାମୁ ଗୋ, ଯେ ଯେତେବେଲେ ତାଙ୍କର ବସନରେ ସେ ବ୍ରହ୍ମ ଲାଗିଗଲା, ସେମାନେ ସେ ବସ୍ତ୍ରକେ ଧୋଇବାର ଲାଗି ଯମୁନାକେ ଗଲେ। ଆଚ୍ଛା, ଆଚ୍ଛା। ଯେତେବେଲେ ଯମୁନାକେ ଗଲେ, ସେ ବ୍ରହ୍ମ ଭାସି ଭାସି ଗଲା, ଆର୍ ପଦ୍ମ ବନରେ ଲାଗଲା। ଯେତେବେଲେ ପଦ୍ମ ବନରେ ଲାଗଲା, ସେନେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଆର୍ ସେ ବ୍ରହ୍ମରୁ ପଦ୍ମ ବନେ ହେଲି ଜନ୍ମ। ସେ ବୃଷଭାନୁ ଆଣି ଦେଲେ ରାଧା ନାମ, ରାଧା ନାମ ଗୋ ମାମୁ, ରାଧା ନାମ। ଆର୍ ସେ ବ୍ରହ୍ମରୁ ପଦ୍ମ ବନେ ହେଲି ଜନ୍ମ। ସେ ବୃଷଭାନୁ ଆଣି ଦେଲେ ରାଧା ନାମ, ରାଧା ନାମ ଗୋ ମାମୁ, ରାଧା ନାମ। ଏ ରାଜ୍ୟେ କେନ ହେଲେ ସମ, ତେଣୁ ରାଧିକା ମୋର୍ ନାମ। ଏ ରାଜ୍ୟେ କେନ ହେଲେ ସମ, ତେଣୁ ରାଧିକା ମୋର୍ ନାମ। ମାମୁ ଗୋ, ଯେତେବେଲେ ସେ ବ୍ରହ୍ମ ଭାସି ଭାସି ଗଲା ଏବଂ ପଦ୍ମ ବନରେ ଲାଗଲା, ସେ ପଦ୍ମ ବନରୁ ମୁଇଁ ଜାତ ହେଲି, ମତେ ବୃଷଭାନୁ ରାଜା ଆଣିଲେ ଏବଂ ରାଧା ବୋଲି ନାଁ ଦେଲେ। ଯେତେବେଲେ ରାଧା ବୋଲି ନାଁ ଦେଇଛନ୍, ମତେ କାଁ ହେଲେ ରାଧା ବୋଲି ନାଁ ଦେଲେ ଜାନିଛ? କାଁ ହେଲା ଯେ ରାଧା ବୋଲି ନାଁ ଦେଲେ? ଏ ରାଜ୍ୟେ କେନ ହେଲେ ସମ, ତେଣୁ ରାଧିକା ମୋର୍ ନାମ। ମୋର୍ ରୂପରେ, ମୋର ଗୁଣରେ, ମୋର ସୌନ୍ଦର୍ଯ୍ୟରେ କେହି ସରି ନାଇଁ ହେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି ମତେ ରାଧା ବୋଲି ନାଁ ଦେଲେ। ତମେ ସେ ରାଧା। ହଁ ଗୋ ମାମୁଁ। ତମେ ସେ କୃଷ୍ଣଙ୍କର ଅର୍ଦ୍ଧାଙ୍ଗିନୀ ରାଧା। ହଁ ଗୋ ମାମୁଁ। ନମସ୍କାର ଗୋ। ଭଲେ ଥ। ଆର୍ ପାରେ ବି ଭଲେ ଥ। ଆଉ ଗୋ କେତେ ପାର କରବ ସେଟା କହ ତ। ଏ ମା, କେତେ ଦିନୁ ଘା ଜଗତ ଜନନୀ ବିଶ୍ୱକାରିଣୀ ଯୋଗମାୟା ମା ଅନ୍ନପୂର୍ଣ୍ଣା ପଡ଼ିଦାତ୍ରୀ ମା ସର୍ବଭୋଗୀକେ ଭେଟିଛେଁ। ସତେ କା? ଆଜି ସକାଲ ପୁଆ ତକ୍ ଜୁହାର କରୁଥିମି ନ। ସତେ? ହଁ। ଯେ ମାମୁଁ ଗୋ, ଏଟା କେନ୍ଥିରେ ପ୍ରମାଣ ଅଛେ ଜାନିସ? କେନ ଅଛେ? ମାମୁଁ ଗୋ, ହଁ। ଆର୍ ହରିବଂଶରେ ପ୍ରମାଣ ବୋଲେ ବିପିନ। ସେ ହରିବଂଶରେ ପ୍ରମାଣ ବୋଲେ ବିପିନ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ମାମୁଁ ଗୋ, କେଭରୁ ଇଟା ବୋଲଛେ? କେଭରୁ ଇଟା? ଆଜି? ସତେ? ହଁ। ମାମୁଁ ଗୋ, ଓ ମା। କେତେ ଟଙ୍କା ଦେଲ ବୋଲଛେ? ଇଟା ପଣ୍ଡା ଜାନିଛନ୍ ପଚରା ପୁତା କେତେ ଯେ। ସତେ? ହଁ। ଯେ ମାମୁଁ ଗୋ, ହଁ, ହଁ। ତମେ କେନ୍ତା ଆମକୁ ନାଁ ପଚରାଲ ଯେ ନାଁ କହିଦେଲ? ହଁ, ହଁ। ଆମେ ଯିମୁ ନ ଗୋ ମାମୁଁ। ଯିବ ନ? ହଁ, ହଁ। ଖେଡୁ କେନ୍ ଆଡ଼େ ଅଛନ୍ ନିଘା କର। କିଏ? ଖେଡୁ, ଖେଡୁ। କିଏ ସେଟା? ଇ ଗାଁର ଖେଡୁ ଗୋ, ଆମକୁ ଯିଏ ଡାକିଛନ୍। ସତେ କା? ହଁ, ଯିଏ କଲ୍ କରି କରି ଇନଭାଇଟ କରିଛନ୍ ଆମକୁ। ହଁ ଯେ, କାଁ ସେମାନେ ନାଇଁ ଛାଡ଼ବେ? ସେମାନେ ନାଇଁ ଛାଡ଼ନ୍। ହଁ, ହଁ, ହଁ। ଅଧା ବାଟୁ ପିକଅପ୍ କରବେ ତୁମକେ। ସତେ କା? ହଁ, ହଁ। ଆମେ ଯାଉଛୁଁ ନ ଗୋ, ଯିମୁ।